መጽሐፈ ነገሥት ራብዕ ምዕራፍ 6። ወይቤልዎ ደቂቀ ነቢያት ለኤልሳዕ ናሁ ዝንቱ ማኅደርነ ኀበ ነኀድር ቅድሜከ ይጸብበነ ወንሑርኑ መንገለ ዮርዳኖስ ወንግዝም ለነ አሐደ ሰርዌ እምህየ ወንግበር ለነ ማኅደረ ኀበ ነኀድር። ወይቤሎሙ ሑሩ። ወይቤሎ አሐዱ እምኔሆሙ ነዓ አንተኒ ምስለ አግብርቲከ። ወይቤሎ ኦሆ እመጽእ አነኒ። ወሖረ ምስሌሆሙ ወበጽሑ ኀበ ዮርዳኖስ ወገዘሙ ዕፀወ ወአሐዱ ዘይገዝም ሰርዌ ተነጽለ ማሕጼሁ ወወድቀ ውስተ ማይ ወአኀዘ ርእሶ ወጸርሐ ወይቤ ወይሌ እግዚኦ ወዝንቱኒ ኅቡይ ውእቱ። ወይቤሎ ብእሴ እግዚአብሔር አይቴ ወድቀ ወአርአዮ ኀበ ወድቀ። ወነቀፈ እምቅርፍተ ዕፅ ወወገረ ህየ ወጸለለ ዝንቱ ማሕፄ። ወይቤሎ ንሣእ ናሁ ንዋየከ ወአውረደ እዴሁ ወነሥኦ። ወጸብኦሙ ንጉሠ ሶርያ ለእስራኤል ወተማከረ ምስለ ደቂቁ ወይቤሎሙ ብሔረ ፊልሞን ነኀድር። ወለአከ ኤልሳዕ ኀበ ንጉሠ እስራኤል እንዘ ይብል ዑቅ ኢትሑር ኀበ ውእቱ መካን እስመ ሀለዉ ህየ ሶርያ ወተኀብኡ። ወፈነወ ንጉሠ እስራኤል ይዕቀቡ ሎቱ ውእተ ብሔረ ኀበ ይቤሎ ኤልሳዕ ምዕረ። ወካዕበ ወርሕጸት ነፍሱ ለንጉሠ ሶርያ እንበይነ ዝንቱ ነገር። ወጸውዖሙ ለደቁ ወይቤሎሙ ኢታየድዑኒኑ መኑ ይነግሮ ለንጉሠ እስራኤል። ወይቤሎ አሐዱ እምደቁ አኮኑ እግዚኦ ኤልሳዕ ነቢይ በውስተ እስራኤል ወውእቱ ይነግሮ ለንጉሠ እስራኤል ኵሎ ቃለከ ወኵሎ ዘተናገርኮ በውስተ ጽርሐ ቤትከ። ወይቤሎሙ ሑሩ አእምሩ ኀበ ሀለወ ወእፌኑ ያምጽእዎ። ወይቤልዎ ሀለወ ውስተ ዶታይን። ወፈነወ ህየ አፍራሰ ወሰረገላተ ወሰራዊተ ብዙኀ ወበጽሑ ህየ ሌሊተ ወዐገትዋ ለይእቲ ሀገር። ወነቅሀ ቍልዔሁ ለኤልሳዕ ወተንሥአ ወወፅአ ወርእየ ሰራዊት የዐግትዋ ለይእቲ ሀገር። ወነቅሀ ቍልዔሁ ለኤልሳዕ ወተንሥአ ወወፅአ ወርእየ ሰራዊት የዐግትዋ ለሀገር ወአፍራስ ወሰረገላት። ወይቤሎ ቍልዔሁ ወይሌ እግዚኦ ምንተ ንግበር። ወይቤሎ ኤልሳዕ ኢትፍራህ እስመ ይበዝኁ እለ ሀለዉ ምስሌነ እምኔሆሙ። ወጸለየ ኤልሳዕ ወይቤ ክሥት እግዚኦ አዕይንቲሁ ለዝ ወልድ ወይርአይ። ወከሠቶ እግዚአብሔር አዕይንቲሁ ለዝንቱ ወልድ ወርእየ ኵለንታሁ ደብረ አፍራስ ወሰረገላተ እሳት የዐውድዎ ለኤልሳዕ ወወረዱ ኀቤሁ። ወጸለየ ኤልሳዕ ኀበ እግዚአብሔር ወይቤ እግዚኦ አዑሮሙ ለእሉ ሕዝብ። ወአዖሮሙ በከመ ይቤ ኤልሳዕ። ወይቤሎሙ ኤልሳዕ አኮ ዝየ ሀገሩ ወአኮ ዝየ ፍኖቱ ንዑ ትልዉኒ ኀበ ውእቱ ብእሲ ዘተኀሥሡ አነ እወስደክሙ። ወነሥኦሙ ወወሰዶሙ ሀገረ ሰማርያ። ወኮነ ሶበ ቦኡ ውስተ ሰማርያ ወይቤ ኤልሳዕ ክሥቶሙ እግዚኦ አዕይንቲሆሙ ወይርአዩ። ወከሠቶሙ አዕይንቲሆሙ እግዚአብሔር ወርእዩ ወአእመሩ ከመ ማእከለ ሰማርያ ሀለዉ። ወይቤሎ ንጉሠ እስራኤል ለኤልሳዕ ሶበ ርእዮሙ እቅትሎሙኑ አው አልቦ። ወይቤሎ ኢትቅትሎሙ ዘአኮ በኵናትከ ፄወውኮሙ ወዘአኮ በቀስትከ አላ በኵናትከ ወበቀስትከ ዘፄወውከ ኪያሆሙ ቅትል። ወአቅርብ ሎሙ ኅብስተ ወማየ ቅድሜሆሙ ይብልዑ ወይስተዩ ወይእትዉ ኀበ እግዚኦሙ። ወአቅረበ ሎሙ ብዙኀ ወበልዑ ወሰትዩ ወፈነዎሙ ኀበ እግዚኦሙ። ወኢደገሙ እንከ ሶርያ ጸቢኦቶሙ ለእስራኤል። ወእምዝ አስተጋብአ ወልደ አዴር ንጉሠ ሶርያ ኵሎ ተዓይኒሁ ወሖረ ወዐገታ ለሰማርያ ወነበረ ህየ። ወኮነ ዐቢይ ረኃብ ውስተ ሰማርያ ወነበሩ ሶርያ ላዕሌሆሙ እስከ ኮነ ርእሰ አድግ በ50 ሰቅለ ብሩር ወራብዒተ እዴሃ ለመስፈርተ ቃብኡ ኵስሐ ርግብ በ5 ሰቅለ ብሩር። ወኮነ እንዘ ያንሶሱ ንጉሠ እስራኤል መልዕልተ አረፍት ጸርሐት አሐቲ ብእሲት ወትቤሎ አድኅነኒ እግዚኦ ንጉሠ እስራኤል። ወይቤላ ኢያድኀነኪ እግዚአብሔር እምአይቴኑ አድኅነኪ አነ እምክያደ ወይንኑ አው እምዐውደ እክልኑ። ወይቤላ ንጉሥ ምንተ ኮንኪ። ወትቤሎ ትቤለኒ ዛቲ ብእሲት አምጽኢዮ ለወልድኪ ንብልዖ ዮም ወጌሠመ ወልድየ ንበልዕ። ወአብሰልናሁ ለወልድየ ወበላዕናሁ። ወእምዝ እቤላ አምጽእዮ ለወልድኪኒ ንብልዖ በሳኒታ። ወኀብአቶ ለወልዳ። ወሶበ ሰምዐ ንጉሥ ዘከመ ትቤሎ ይእቲ ብእሲት ሠጠጠ አልባሲሁ እንዘ የሐውር መልዕልተ አረፍት። ወርእዩ ሕዝብ ሠቀ ዘይለብስ ንጉሥ ውስተ ሥጋሁ ውስጠ ወይቤ ከመዝ ለይረስየኒ እግዚአብሔር ወከመዝ ለይቅትለኒ እመ ቤተ ርእሱ ለኤልሳዕ ዲበ ክሳዱ ዮም። ወኤልሳዕሰ ሀሎ ይነብር ውስተ ቤቱ ወሊቃናት ምስሌሁ። ወፈነወ ንጉሥ አሐደ ብእሴ እምእለ ይቀውሙ ቅድሜሁ ወዘእንበለ ይብጻሕ ዝክቱ ዘለአኮ ንጉሥ ኀቤሁ። ይቤሎሙ ኤልሳዕ ለሊቃናት ኢያእመርክሙኑ ከመ ፈነወ ወልደ ቀታሌ ከመ ይምትሩ ርእስየ? ዑቁ እምከመ በጽሐ ላእክ ዕጽዉ ኆኅተ ወቀትሩ ወኅድግዎ ይቁም ኀበ ኆኅት እስመ ድምፀ እገሪሁ ለእግዚኡ ድኅሬሁ። ወእንዘ ይትናገር ምስሌሆሙ በጽሐ ዘለአከ ንጉሥ ወወረደ ኀቤሁ። ወይቤ ኤልሳዕ ናሁ ዛቲ እኪት እምኀበ እግዚአብሔር መጽአተኒ ወምንተ እንከ እጸንሖ ለእግዚአብሔር።